ທີ່ຜ່ານມາ, ກອງທັບໄທໄດ້ນຳຊາວເຂົາມາຝຶກອາວຸດປ້ອງກັນຊາດ, ຈັດຕັ້ງເປັນກອງກຳລັງນັກຮົບຊາວເຂົາ ເພື່ອຕໍ່ສູ້ກັບພວກຄອມມູນິດ. ເທົ່າທີ່ຕຳຫຼວດຕະເວນຊາຍແດນເຄີຍທົດລອງມອບໝາຍໜ້າທີ່, ປາກົດວ່າປະຕິບັດໜ້າທີ່ໄດ້ດີເກີນຄາດໝາຍ. ມີການຝຶກອາວຸດໃຫ້ຊາວເຂົາ 3 ເຖິງ 4000 ຄົນ ເພື່ອຄຸ້ມຄອງໝູ່ບ້ານຂອງຕົນ. ໃນລະດັບປະເທດ, ທະຫານມົ້ງເປັນພຽງເສດສ່ຽວໜຶ່ງຂອງກອງທັບທັງສອງຝ່າຍໃນສົງຄາມຄອມມູນິດ. ແຕ່ໃນພື້ນທີ່ສູ້ຮົບໃນເຂດປ່າເຂົາທາງພາກເໜືອ, ທະຫານມົ້ງ, ໂດຍສະເພາະກຸ່ມທີ່ຮ່ວມກັບກອງທັບປົດແອກປະຊາຊົນແຫ່ງປະເທດໄທ ຫຼື ພຄທ ໄດ້ສ້າງວີລະກຳອັນໃຫຍ່ຫຼວງໃນພື້ນທີ່ສູ້ຮົບແນວຊາຍແດນໄທລາວ, ເພາະຄວາມຊຳນານໃນພູມິປະເທດ ແລະ ຄວາມອົດທົນກ້າຫານຂອງພວກເຂົາ. ຂະນະດຽວກັນ, ຝ່າຍລັດຖະບານກໍໄດ້ຝຶກທະຫານມົ້ງ ແລະ ມ້ຽນກັບຖິ່ນ ຫຼື ພວກລວ ໃຫ້ເປັນທະຫານ ແລະ ຕຊດ ອາສາໃນການປ້ອງກັນໝູ່ບ້ານ ແລະ ກໍຊ່ອຍຮົບນຳ. ລະຫວ່າງປີພຸດທະສັກກະລາດ 2511 ເຖິງປີພຸດທະສັກກະລາດ 2523 ສົງຄາມໄດ້ສ້າງຄວາມສູນເສຍບໍ່ສະເພາະກັບທະຫານທັງສອງຝ່າຍ, ແຕ່ປະຊາຊົນພົນລະເມືອງຂອງທັງສອງກຸ່ມທີ່ບໍ່ກ່ຽວຂ້ອງກັບການສູ້ຮົບ ກໍຕ້ອງມາລົ້ມຕາຍເປັນຈຳນວນມາກ. ວີລະກຳຂອງທະຫານມົ້ງ ແລະ ການສູນເສຍຂອງຊາວບ້ານ ກັບບໍ່ໄດ້ຮັບນຳສະເໜີໃຫ້ຜູ້ຄົນໃນສັງຄົມໄດ້ຮັບຮູ້ແຕ່ຢ່າງໃດ. ຈຶ່ງຢາກຫຍິບມາບອກເລົ່າເວົ້າຕໍ່ສູ່ພີ່ສູ່ນ້ອງຟັງ ກ່ຽວກັບປະສົບການຂອງອະດີດທະຫານມົ້ງ ແລະ ແກນນຳທັງສອງຝ່າຍ. ທະຫານມົ້ງໃນຝ່າຍຄອມມູນິດ ພື້ນທີ່ດອຍຍາວ, ດອຍຜາໝົ່ນ, ເຂດລອຍຕໍ່ຈັງຫວັດຊຽງລາຍ ແລະ ພະເຍົາ ມີຜູ້ກອງເລົາຢີ ຫຼືວ່າ ຫວ້າເກີຢາ ເປັນຜູ້ບັນຊາການຮົບຫຼັກ, ຄອບຄຸມຕັ້ງແຕ່ພື້ນທີ່ອຳເພີຊຽງຂອງ, ວຽງແກ່ນ, ເທິງ, ຊຽງຄຳ. ຫວ້າເກີໄດ້ຍ້ອນຄວາມຈຳຂອງຕົນເອງວ່າ ດ້ວຍຄວາມຊຳນານທາງພູມິປະເທດເທິງພູເຂົາ ແລະ ຄວາມກ້າຫານຂອງທະຫານຊາວມົ້ງ, ປະກອບກັບມີກຳລັງພົນ ແລະ ອາວຸດໜ້ອຍກວ່າຝ່າຍລັດຖະບານ, ຈຶ່ງໃຊ້ວິທີຮົບແບບກອງໂຈນ, ຄືແຍກກັນເຂົ້າໄປໂຈມຕີຄ້າຍທະຫານໄທໃນພື້ນທີ່, ດັກຊຸມຕີລົດຍົນກອງທະຫານທີ່ສົ່ງຂຶ້ນມາເຮັດສົງຄາມກວາດລ້າງຝ່າຍ ພຄທ ເທິງພູເຂົາ, ສ້າງຄວາມເສຍຫາຍໃຫ້ກັບຝ່າຍສັດຕູເປັນຢ່າງມາກ. ເຂົາເອງເຄີຍເປັນຫົວໜ້າຊຸດພາທະຫານໄປປິດລ້ອມຄ້າຍ ຊຂຊດ ບ້ານນາໜູນ ເມື່ອປີພຸດທະສັກກະລາດ 2519 ຍິງຈົນຖານ ຕຊດ ໝ່ອງຫັ້ນແຕກ, ສົ່ງຜົນໃຫ້ຊາວບ້ານຖິ້ມໝູ່ບ້ານນາໜູນໄປຢູ່ທີ່ຮ່ອງຊານ ສຸໂຂໄທ ແລະ ແພ. ຫຼາຍເທື່ອທີ່ຈັບທະຫານຂອງຝ່າຍລັດຖະບານໄດ້, ເຮົາກໍຄຸຍ ແລ້ວກໍເປັນໝູ່ກັນ ແລ້ວປ່ອຍເຂົາກັບລົງໄປໃນເມືອງ. ແມ້ທະຫານໄທຫຼາຍຄົນກໍຮູ້ຈັກກັນຕັ້ງແຕ່ສະໄໝສູ້ຮົບ, ທຸກມື້ນີ້ກໍຍັງເປັນໝູ່ເປັນເພື່ອນ ໄປມາຫາສູ່ກັນຢູ່. ຫວ້າເກີຢາໃຫ້ສຳພາດໄວ້ເມື່ອມື້ວັນທີ 10 ທັນວາຄົມ ປີພຸດທະສັກກະລາດ 2546. ຂະນະທີ່ເມຍຂອງຫວ້າເກີໄດ້ຢ້ຳເຖິງຄວາມຫວາດຜະຫວາໃນຖານະທີ່ເປັນແມ່ບ້ານນາຍທະຫານ ພຄທ ຄົນໜຶ່ງວ່າ, ທຸກຄັ້ງທີ່ສາມີ ແລະ ເພື່ອນທະຫານອອກໄປທຳເສິກກັບສັດຕູ ກະນອນບໍ່ຫຼັບເປັນມື້ໆ, ເຝົ້າລໍພາວະນາໃຫ້ສາມີກັບມາເຖິງບ້ານດ້ວຍຄວາມປອດໄພ, ເຊິ່ງກະເປັນຄວາມໂຊກດີສຳລັບຄອບຄົວ, ເພາະອີກຫຼາຍຄອບຄົວນັ້ນ ສາມີຕ້ອງເສຍຊີວິດຈາກການສູ້ຮົບ, ເຮັດໃຫ້ຕ້ອງເປັນໝ້າຍ, ລູກຕ້ອງກຳພ້າພໍ່. ການເປັນທະຫານຄອມມູນິດທີ່ມີຖານປະຕິບັດການຢູ່ໃນປ່າເລິກ ຕ້ອງປະສົບບັນຫາຫຼາຍຢ່າງ, ບໍ່ວ່າຊິເປັນຄວາມພ້ອມຂອງອາວຸດສົງຄາມ, ຄ່າຕອບແທນ, ເສື້ອຜ້າ ຫຼື ແມ້ແຕ່ອາຫານການກິນ, ລວມທັງຄວາມຂັດແຍ່ງສ່ວນໂຕກັບເພື່ອນຮ່ວມກອງທັບນຳກັນ. ຈຶ່ງມີທະຫານມົ້ງຝ່າຍ ພຄທ ສ່ວນໜຶ່ງທີ່ອົດລົນທົນບໍ່ໄດ້ ແລະ ພະຍາຍາມຫຼົບໜີອອກມາມອບໂຕກັບທາງຝ່າຍລັດຖະບານ, ແຕ່ກໍຖືກສະຫາຍໃນກອງທັບຢຸດລັງເອົາໄວ້. ດັ່ງຕົວຢ່າງຂອງສະຫາຍມານີ ທີ່ສຳນັກໜຶ່ງໃນເຂດພື້ນທີ່ເຂົາຄໍ້, ເປັນນັກຮົບທີ່ກ້າຫານ, ຍິງສັດຕູຕາຍໄປເປັນຈຳນວນມາກ, ແຕ່ບັງເອີນເກີດຄວາມຂັດແຍ່ງກັບສະຫາຍທະຫານເພື່ອນອຸດົມການຜູ້ໜຶ່ງ. ສະຫາຍມານີຈຶ່ງໄດ້ພາລູກພາເມຍຫຼົບໜີອອກມາຈາກຄ້າຍ. ແຕ່ໂຊກບໍ່ດີເກີດການປະເຊີນໜ້າກັບທະຫານລາດຕະເວນຂອງຝ່າຍ ພຄທ ໃນພື້ນທີ່. ເມຍຖືກຍິງຕາຍ, ເຂົາເອງກໍຍິງເພື່ອນຮັກຈົນເສຍຊີວິດ. ໂຕສະຫາຍມານີໜີລອດອອກມາໄດ້, ດ້ວຍຄວາມເຈັບແຄ້ນ ຈຶ່ງມາເປັນທະຫານຝ່າຍລັດຖະບານທີ່ບ້ານເຂັກນ້ອຍ, ເອົາອາວຸດປືນກັບໄປຮົ້ວຖະຫຼົ່ມສຳນັກຝ່າຍ ພກທ ຕອນກາງຄືນ, ເຮັດໃຫ້ທະຫານໃນສຳນັກຕາຍທັນທີສາມຄົນ. ຄວາມນີ້ ຊົງເລົ່າເວົ້າໃນການໃຫ້ສຳພາດເມື່ອມື້ວັນທີ 11 ພຶດສະພາຄົມ ປີພຸດທະສັກກະລາດ 2562. ພື້ນທີ່ສູ້ລົບທີ່ເຂົາຄໍ້ ເຂົາຍ່າ ເປັນສະໜາມລົບທີ່ດຸເດືອດ ແລະ ກໍຍາວໂດນແຫ່ງໜຶ່ງ. ຈາກຄວາມຊົງຈຳຂອງ ນອບີ ເລົ່າ, ການທີ່ໄດ້ຮຽນຮູ້ຈາກທີ່ທະຫານຂອງຝ່າຍຫວຽດກົງຂຸດອຸໂມງໃຕ້ດິນໄປໂຜ່ ແລ້ວເຂົ້າຍຶດຄ້າຍທະຫານຂອງຝ່າຍສັດຕູ, ທະຫານມົ້ງໄດ້ນຳມາໃຊ້ໃນການສູ້ລົບເທິງເຂົາລູກໜຶ່ງທີ່ເຂົາຄໍ້. ຝ່າຍພວກເຮົາຢູ່ຝັ່ງນີ້, ຄ້າຍທະຫານຂອງຝ່າຍສັດຕູຢູ່ອີກຟາກໜຶ່ງ. ຫຼັງຈາກທີ່ຕ່າງຝ່າຍຕ່າງໃຊ້ອາວຸດ ແລະ ປືນກົນຍິງຕອບໂຕ້ກັນຢູ່ຫຼາຍເດືອນ, ພວກເຮົາຈຶ່ງລົງມືຂຸດອຸໂມງໃຫ້ໄປໂຜ່ທີ່ປ້ອມຍາມຂອງຄ້າຍທະຫານໄທ. ເມື່ອຂຸດໄປໃກ້ຈຸດໝາຍ, ພວກເຮົາກໍໄດ້ໃຊ້ລະເບີດໜັກ 50 ກິໂລກຣາມໄປລະເບີດປ້ອມຍາມ, ແຕ່ກະບໍ່ໄດ້ສ້າງຄວາມເສຍຫາຍອີ່ຫຍັງ. ພວກເຮົາຕ່າງຄົນຕ່າງໜີກັບທາງອຸໂມງໃຕ້ດິນ, ຂົນອາວຸດປືນ ແລະ ລະເບີດອ້ອມເຂົ້າໄປຍິງຝ່າຍສັດຕູ, ແຕ່ກໍບໍ່ສາມາດຍຶດຄ້າຍທະຫານນັ້ນໄດ້. ເຫດຜົນໜຶ່ງທີ່ແຜນຂອງເຮົາບໍ່ສຳເລັດ ເພາະວ່າລະຫວ່າງທີ່ຂຸດອຸໂມງນັ້ນ, ມີສະຫາຍຂອງເຮົາຜູ້ໜຶ່ງໄດ້ໜີໄປເພິ່ງຝ່າຍລັດຖະບານ, ເອົາຄວາມລັບໄປບອກໃຫ້ຮູ້. ສ່ວນທະຫານມົ້ງຝ່າຍລັດຖະບານນັ້ນ, ເມື່ອລາຊະດອນຊາວມົ້ງຈຳນວນໜຶ່ງໄດ້ອົບພະຍົບຈາກໝູ່ບ້ານເທິງພູເຂົາມາຢູ່ໃນສູນແລກຮັບຜູ້ອົບພະຍົບຊາວເຂົາໃນພື້ນທີ່ລາບ, ຊຶ່ງຢູ່ພາຍໃຕ້ການຄວບຄຸມຂອງທະຫານ ແລະ ເຈົ້າໜ້າທີ່ລັດຖະບານ ລະຫວ່າງປີພຸດທະສັກກະລາດ 2511 ເຖິງປີພຸດທະສັກກະລາດ 2514 ກອງທັບໄທຈຶ່ງວາງແຜນຮ່ວມກັບແກນນຳຊາວມົ້ງໃນການຈັດຕັ້ງເປັນກອງຮ້ອຍຊາວເຂົາອາສາສະໝັກ ຊຂສ ຂຶ້ນໃນສາມພື້ນທີ່ທີ່ເປັນຊຸມຊົນທີ່ຕັ້ງໃໝ່ຂອງຊາວມົ້ງທີ່ໄດ້ເຂົ້າມາເພິ່ງພາເຈົ້າໜ້າທີ່ຂອງລັດ ຄືທີ່ບ້ານນາໜູນ ອຳເພີພູຊ້າງ, ຕອນນັ້ນຂຶ້ນກັບເຂດອຳເພີຊຽງຄຳ ແລະ ບ້ານສິບສອງພັດທະນາ ເຂດອຳເພີປົງ ຈັງຫວັດພະເຍົາ ແລະ ທີ່ບ້ານປ່າກາງ ທາງອຳເພີປົວ ແລ້ວກໍບ້ານນ້ຳລັດ ອຳເພີທົ່ງຊ້າງ ຈັງຫວັດນ່ານ ແລ້ວກໍທີ່ບ້ານເຂັກນ້ອຍ ແລະ ບ້ານເລົ່າລື ອຳເພີເຂົາຄໍ້, ຕອນນັ້ນຢູ່ໃນເຂດການປົກຄອງຂອງອຳເພີຫຼົ່ມສັກ ຈັງຫວັດເພັດຊະບູນ, ດ້ວຍການນຳຊາຍຊະກັນຊາວມົ້ງ, ຊາວມ້ຽນ, ຊາວຖິ່ນລົວ ມາຝຶກທະຫານ. ເລີ່ມຈາກການຝຶກພື້ນຖານໃນໝູ່ບ້ານ, ຈາກນັ້ນຈຶ່ງພາໄປຝຶກທີ່ຄ້າຍປະຕູຜາ ອຳເພີແມ່ເໝາະ ຈັງຫວັດລຳປາງ ເປັນເວລາຢູ່ 3 ເດືອນ. ຕອນຫຼັງທະຫານອາສາສະໝັກຊາວມົ້ງໃນພື້ນທີ່ຈັງຫວັດເພັດຊະບູນ ຖືກສົ່ງໄປຝຶກທີ່ຄ້າຍສະລິດເສນາ ອຳເພີວັງທອງ ຈັງຫວັດພິດສະນຸໂລກແທນ. ຫຼັງຈາກຝຶກແລ້ວກໍຖືກສົ່ງກັບມາປະຈຳທີ່ຄ້າຍທະຫານໃນໝູ່ບ້ານ. ຕອນນັ້ນໄດ້ເງິນເດືອນ 360 ບາດຕໍ່ເດືອນ, ເບ້ຍລ້ຽງມື້ລະ 12 ບາດ. ຊຸດຊາວເຂົາຊາຍແດນ ຫຼື ຊຂຊດ ໃນຫຼາຍໝູ່ບ້ານ ເຊັ່ນ ບ້ານລ່ອງຊານ ປະຊາພັກດີ ອຳເພີຊຽງຄຳ, ບ້ານຖ້ຳວຽງແກ ອຳເພີຊຽງກາງ ຈັງຫວັດນ່ານ, ກອງຮ້ອຍອາສາສະໝັກຮັກສາດິນແດນ ຫຼື ອສ ກໍລະນີທີ່ບ້ານຫ້ວຍແລ້ງ ອຳເພີວຽງແກ່ນ ຈັງຫວັດຊຽງລາຍ ແລະ ກໍໄດ້ນຳເຍົາວະຊົນມົ້ງໃນເຂດພື້ນທີ່ຈັງຫວັດເພັດຊະບູນ ໄປຮຽນຕໍ່ທາງດ້ານທະຫານທີ່ຈັງຫວັດລົບບຸລີ, ກຸງເທບ ແລະ ສຸພັນ. ເລີ່ມຊ່ວງປີພຸດທະສັກກະລາດ 2512 ເຖິງປີພຸດທະສັກກະລາດ 2513 ຈົບແລ້ວກໍມາບັນຈຸເຮັດງານໃນກອງທັບໃນພື້ນທີ່ສູ້ລົບ ແລະ ກໍມີການຮັບເຍົາວະຊົນຊາວເຂົາເຜົ່າຕ່າງໆ ໃນພື້ນທີ່ພາກເໜືອທີ່ຈົບມັດທະຍົມຕົ້ນ ໄປຮຽນຫຼັກສູດຕຳຫຼວດຕະເວນຊາຍແດນໃນພື້ນທີ່ເຂດ 5 ທີ່ອຳເພີແມ່ລິມ ຈັງຫວັດຊຽງໃໝ່ ກັບທີ່ເຂດ 6 ໃນຈັງຫວັດຕາກ ເພື່ອບັນຈຸປະຈຳການໃນກອງຮ້ອຍ ຕຊດ ໃນພື້ນທີ່ທີ່ມີໝູ່ບ້ານຊາວເຂົາຕັ້ງຢູ່. ສຳລັບກອງຮ້ອຍຊາວເຂົາອາສາສະໝັກທີ 21 ບ້ານປ່າກາງ ອຳເພີປົວ ຈັງຫວັດນ່ານ, ເນື່ອງຈາກຢູ່ຫ່າງໄກຈາກພື້ນທີ່ສູ້ລົບ, ຈຶ່ງມີພາລະກິດໃນການປົກປ້ອງໝູ່ບ້ານເປັນຫຼັກ. ຊິມີແດ່ກະເປັນບາງເທື່ອບາງຄັ້ງທີ່ຖືກສົ່ງໄປຊ່ອຍຄຸ້ມກັນໝູ່ບ້ານເທິງພູເຂົາ ແລະ ເປັນຄົນນຳທາງຂອງທະຫານໄທທີ່ຂຶ້ນໄປລົບຕາມຍຸດທະການຕ່າງໆ. ແຕ່ໃນກໍລະນີຂອງກອງຮ້ອຍຊາວເຂົາອາສາສະໝັກທີ 31 ບ້ານເຂັກນ້ອຍ ແລະ ກອງຮ້ອຍຊາວເຂົາອາສາສະໝັກທີ 32 ບ້ານເລົ່າລື ອຳເພີເຂົາຄໍ້ ຈັງຫວັດເພັດຊະບູນ, ເປັນເພາະທັງສອງໝູ່ບ້ານຕັ້ງຢູ່ໃນເຂດໃກ້ພື້ນທີ່ສູ້ລົບ, ເຊິ່ງເປັນຖານທີ່ໝັ້ນຂອງຝ່າຍຄອມມູນິດ ຄືພູຫີນລ່ອງກ້າກັບເຂົາຄໍ້, ທະຫານອາສາສະໝັກຊາວມົ້ງຈຶ່ງມັກຖືກສັ່ງການໃຫ້ຂຶ້ນໄປຮົບຄຽງບ່າຄຽງໄຫຼ່ກັບທະຫານປະຈຳການຂອງຝ່າຍລັດຖະບານ. ໃນຍຸດທະການຕ່າງໆທີ່ກອງທັບດາໜ້າຂຶ້ນໄປຜະເດັດສຶກຝ່າຍຄອມມູນິດ, ຜົນສົງຄາມເຮັດໃຫ້ເກີດການເສຍຊີວິດ ແລະ ຄວາມພິການແກ່ທະຫານຊາວເຜົ່າອາສາສະໝັກເປັນຈຳນວນມາກ. ກໍລະນີກອງຮ້ອຍຊາວເຜົ່າອາສາສະໝັກທີ 32 ບ້ານເລົ່າລື ອຳເພີເຂົາຄໍ້ ລາເນັງຄ້າງ ແລະ ໂນປໍຄ້າງ ອະດີດຫົວໜ້າກອງຮ້ອຍຊາວເຜົ່າອາສາສະໝັກບ້ານເລົ່າລື ໄດ້ເວົ້າໄດ້ເລົ່າປະສົບການຕົງວ່າ ເມື່ອຕົ້ນປີພຸດທະສັກກະລາດ 2511 ເລີ່ມເກີດການສູ້ຮົບໃນພື້ນທີ່, ແຕ່ຜູ້ນຳໝູ່ບ້ານຂອງເຂົາໄດ້ຕັດສິນໃຈບໍ່ໜີເຂົ້າປ່າ, ຈຶ່ງໄປປຶກສາຫາລືກັບທະຫານທີ່ກອງທັບພາກທີ 3 ໃນເມືອງພິດສະນຸໂລກ. ມື້ວັນທີ 2 ກັນຍາຍົນ ປີພຸດທະສັກກະລາດ 2511 ບ້ານເລົ່າລື ແລະ ບ້ານຫ້ວຍຊາຍ ທີ່ນະຄອນໄທ ໄດ້ສົ່ງຊາຍໜຸ່ມໝູ່ບ້ານລະ 20 ຄົນ ໄປຝຶກທະຫານທີ່ຄ້າຍສະລິດເສນາ ອຳເພີວັງທອງ ຈັງຫວັດພິດສະນຸໂລກ. ຝຶກດົນຢູ່ 2 ເດືອນ ແລ້ວຖືກສົ່ງກັບມາເປັນຊຸດຊາວເຜົ່າອາສາສະໝັກປະຈຳໝູ່ບ້ານ. ພວກເຮົາຖືກຝ່າຍຄອມມູນິດມາໂຈມຕີເທື່ອແລ້ວເທື່ອເລົ່າ, ຈຶ່ງໄປປຶກສາກັບກອງທັບ ແລ້ວໄດ້ສົ່ງທະຫານປະຈຳການມາຊ່ອຍຂຸດສະໜາມເພາະຕັ້ງຄ້າຍເປັນທາງການ. ມີຢູ່ມື້ໜຶ່ງທີ່ຄ້າຍຂອງເຮົາຖືກລ້ອມຍິງຖະຫຼົ່ມ ຕັ້ງແຕ່ຕີ 5 ຍິງກັນຈົນເຖິງ 10 ໂມງ. ທະຫານມົ້ງຕາຍໄປສອງຄົນ, ທະຫານໄທຕາຍໄປຜູ້ໜຶ່ງ ແລະ ທະຫານຂອງຝ່າຍຄອມມູນິດຕາຍອີກໜຶ່ງຄົນ. ສູ້ກັນຈົນເຖິງປີພຸດທະສັກກະລາດ 2519 ພວກເຮົາມີກຳລັງໜ້ອຍກວ່າຝ່າຍທະຫານຄອມມູນິດ. ມື້ວັນທີ 5 ກຸມພາພັນ ຈຶ່ງຍ້າຍໜີລົງໄປທີ່ເຂັກນ້ອຍ. ຢູ່ໝ່ອງຫັ້ນໄດ້ 1 ປີ, ຝຶກທະຫານຊາວມົ້ງທີ່ຄ້າຍສະລິດເສນາເພີ່ມໄດ້ 130 ຄົນ, ຈຶ່ງພາກັນກັບມາຍຶດໝູ່ບ້ານ ແລະ ຄ້າຍເກົ່າຄືນ ເມື່ອມື້ວັນທີ 20 ສິງຫາຄົມ ປີພຸດທະສັກກະລາດ 2520 ປະທະກັນຢ່າງໜ້ອຍປີລະສອງເຖິງສາມເທື່ອ. ຈົນເຖິງປີພຸດທະສັກກະລາດ 2523 ທີ່ມີການວາງອາວຸດລົງ. ລາເນັງຄ້າງ ແລະ ໂນປໍຄ້າງ ໄດ້ໃຫ້ສຳພາດໄວ້ເມື່ອມື້ວັນທີ 16 ມິຖຸນາຍົນ ປີພຸດທະສັກກະລາດ 2546. ສ່ວນໃນເຂດພື້ນທີ່ດອຍຍາວ, ດອຍຜາໝຸ່ນ, ເຂດລອຍຕໍ່ອຳເພີເທິງກັບອຳເພີວຽງແກ່ນໃນປັດຈຸບັນ, ຈາກປະສົບການ ແລະ ຄຳບອກເລົ່າຂອງຈົງຟົງຫາງ ຫຼື ຊົງວິດ ເຊື່ອມສະກຸນ, ອະດີດເຍົາວະຊົນມົ້ງໃນພື້ນທີ່, ປັດຈຸບັນເປັນຂ້າລາຊະການບຳນານ. ບໍລິເວນດອຍຜາໝຸ່ນໃກ້ພູຊີ້ຟ້າໃນປັດຈຸບັນ ມີບ້ານມົ້ງຫຼາຍຢ່ອມນຳກັນ, ແຕ່ຈຸດກາງຢູ່ທີ່ບ້ານເລົ່າອູ, ເພາະ ຕຊດ ມາຕັ້ງຄ້າຍຢູ່ໝ່ອງຫັ້ນ. ເຂົ້າສູ່ເດືອນກຸມພາພັນ ປີພຸດທະສັກກະລາດ 2511 ເກີດການສູ້ຮົບຂຶ້ນ, ໝູ່ບ້ານມົ້ງຢູ່ໝ່ອງຫັ້ນແຕກ. ມົ້ງຂຽວທັງໝົດລົງມາຢູ່ກັບຝ່າຍລັດຖະບານທີ່ບ້ານຫ້ວຍຊານ, ສ່ວນຍາດຕິພີ່ນ້ອງຈົງຟົງມາຢູ່ທີ່ບ້ານນາໜູນ. ໝ່ອງຫັ້ນມີການຈັດຕັ້ງກອງຮ້ອຍທະຫານຊາວເຜົ່າອາສາສະໝັກ ຫຼື ຊຂສ ແລະ ກອງຮ້ອຍຊາວເຜົ່າຊາຍແດນ ຊຂຊດ ຂຶ້ນ. ນອກຈາກເຮັດໜ້າທີ່ພິທັກໝູ່ບ້ານແລ້ວ, ທະຫານມົ້ງເຫຼົ່ານັ້ນກໍຍັງໄດ້ຮັບຄຳສັ່ງໃຫ້ຂຶ້ນໄປຮົບເທິງພູອີກນຳ. ມີເທື່ອໜຶ່ງທີ່ຂຶ້ນໄປຮົບແລ້ວຖືກຝ່າຍຄອມມູນິດຍິງ. ທະຫານມົ້ງທີ່ເປັນ ຊຂສ ຕາຍທີດຽວລວມກັນຫົກຄົນ. ເມື່ອຂົນສົບກັບມາໃນໝູ່ບ້ານ, ຊາວບ້ານຕ່າງຮ້ອງໄຫ້ລະງົມກັນທັງໝູ່ບ້ານ. ແຕ່ທີ່ຕາຍກັນປະປາຍຫຼາຍເທື່ອຫຼາຍຄັ້ງ ຄືການທີ່ລົດຍົນຂອງທະຫານມົ້ງ ແລະ ທະຫານໄທ ຖືກດັກຊຸມຍິງລະຫວ່າງທາງ ຈາກບ້ານນາໜູນໄປຊື້ອາຫານທີ່ໂຕອຳເພີຊຽງຄຳ. ທີ່ຜົມຈຳໄດ້ດີຄືຊ່ວງປີພຸດທະສັກກະລາດ 2519 ຝ່າຍຄອມມູນິດເຂົ້າມາຖະຫຼົ່ມຄ້າຍ ຊຂສ ໃນໝູ່ບ້ານນາໜູນຕອນຊ່ວງກາງຄືນ. ທະຫານຕາຍທັງໝົດ 19 ຄົນ, ໃນນັ້ນມີສາມຄົນທີ່ເປັນມົ້ງ. ນັ້ນເປັນເຫດການປະທະຮຸນແຮງທີ່ສຸດໃນໝູ່ບ້ານ. ຫຼັງຈາກນັ້ນ ຊາວມົ້ງທີ່ບ້ານນາໜູນຈຶ່ງແຕກໄປຢູ່ທີ່ບ້ານລ່ອງຊານ ປະຊາພັກດີ. ສ່ວນຄອບຄົວຂອງຈົງຟົງໄດ້ຍ້າຍໄປຢູ່ທີ່ບ້ານທ່າແພ ອຳເພີສີສັດຕະນາໄລ ຈັງຫວັດສຸໂຂໄທ. ນີ້ຄືຄຳສຳພາດຂອງຈົງຟົງຫາງ ໃຫ້ສຳພາດໄວ້ເມື່ອມື້ວັນທີ 31 ມົກກະລາຄົມ ປີພຸດທະສັກກະລາດ 2547. ສະຫຼຸບແລ້ວ ສົງຄາມຄອມມູນິດທີ່ດຳເນີນມາຍາວດົນເຖິງ 14 ປີ ຄືຊ່ວງຈາກປີພຸດທະສັກກະລາດ 2511 ເຖິງປີພຸດທະສັກກະລາດ 2523 ໃນພື້ນທີ່ສູ້ຮົບທີ່ມີຊາວເຂົາເຜົ່າມົ້ງອາໄສຢູ່ ເກີດຄວາມສູນເສຍຕໍ່ຊີວິດ ແລະກະຊັບສິນຂອງຜູ້ຄົນເປັນຈຳນວນມາກ, ໂດຍສະເພາະທະຫານຊາວມົ້ງທີ່ເປັນທະຫານຫຼັກຂອງຝ່າຍ ພກທ ແລະທີ່ເປັນທະຫານອາສາສະໝັກ, ທະຫານອາຊີບຂອງຝ່າຍລັດຖະບານ. ພວກເຂົາຕ້ອງພລີຊີບເພື່ອ ພກທ ແລະກອງທັບໄທ ພາຍໃຕ້ບໍລິບົດຂອງຄວາມຂັດແຍ່ງຂອງສົງຄາມເຢັນໃນລະດັບນານາຊາດ ແລະສົງຄາມຮ້ອນທີ່ຕໍ່ສູ້ດ້ວຍອາວຸດໃນພື້ນທີ່. ແຕ່ທີ່ມາກໄປກວ່ານັ້ນຄືການສູນເສຍຊີວິດຂອງຊາວບ້ານທັງສອງຝ່າຍ ເນື່ອງມາຈາກການສູ້ລົບ ແລະຖືກກັບລະເບີດທີ່ທະຫານທັງສອງຝ່າຍຝັງເອົາໄວ້ໃຕ້ດິນ. ປະສົບການ ແລະກະເລື່ອງເລົ່າດັ່ງທີ່ເວົ້າ ຈັ່ງເປັນອີກໜຶ່ງຄວາມຊົງຈຳຂອງຄົນໃນສັງຄົມລາກຫຍ້າ ທີ່ມັກບໍ່ມີໃຜໃສ່ໃຈ ແລະກະບໍ່ໄດ້ຖືກນຳສະເໜີສູ່ການຮັບຮູ້ຂອງສັງຄົມພາຍນອກ. ຫາກທຽບກັບເລື່ອງເລົ່າ ແລະກະຄວາມຊົງຈຳຂອງຄົນກະແສຫຼັກ ຢ່າງຄົນຈາກພື້ນລາດ ຫຼືອະດີດນັກສຶກສາ ແລະແກນນຳຂະບວນການຊາວໄຮ່ຊາວນາ ທີ່ໄດ້ໜີເຂົ້າໄປຫຼົບລີ້ ໃຊ້ຊີວິດຢູ່ກັບຊາວມົ້ງໃນພື້ນທີ່ເຂດປົດປ່ອຍຂອງ ພກທ ທີ່ຖືກນຳມາຖ່າຍທອດຜ່ານຮູບແບບຂອງງານຂຽນ ແລະການນຳສະເໜີຍຸດທະການຜະເດັດເສິກປາບຄອມມູນິດຂອງອະດີດນາຍທະຫານ ແລະໜ່ວຍຕ່າງໆຂອງກອງທັບໄທ. ສົງຄາມຄອມມູນິດໃນປະເທດໄທປິດฉາກລົງເມື່ອປີພຸດທະສັກກະລາດ 2523 ຂະນະທີ່ຄວາມຂັດແຍ່ງທາງການເມືອງຂອງສົງຄາມເຢັນໃນລະດັບໂລກໄດ້ຈົບລົງໃນຊ່ວງເວລາຕໍ່ມາ, ດັ່ງຕົວຢ່າງຂອງການພັງກຳແພງກຸງເບີລິນໃນເຢຍລະມັນເມື່ອປີຄຣິສຕະສັກກະລາດ 1989 ແລະການລົ້ມສະຫຼາຍຂອງອະດີດສະຫະພາບໂຊວຽດໃນຊ່ວງປີຄຣິສຕະສັກກະລາດ 1991. ໃນລະດັບພູມິພາກເອເຊຍອາຄະເນ ໄດ້ເກີດຄວາມຂັດແຍ່ງກັນເອງຂອງຄອມມູນິດສະຫະພາບໂຊວຽດທີ່ສະໜັບສະໜູນຫວຽດນາມກັບລາວ ແລະສາຍຈີນທີ່ສະໜັບສະໜູນຂະບວນການຄອມມູນິດໃນປະເທດໄທ. ເສັ້ນທາງລຳລຽງອາວຸດສົງຄາມຈາກຈີນເຂົ້າສູ່ຊາຍແດນໄທຖືກຕັດຂາດໃນປະເທດລາວ, ຈຶ່ງເປັນໂອກາດອັນດີທີ່ລັດຖະບານພົນເອກ ເປມ ຕິນະສຸລານົນ ປະກາດນະໂຍບາຍ 66/2523 ໃຫ້ຄົນທີ່ເຂົ້າຮ່ວມການຕໍ່ສູ້ພາຍໃຕ້ ພກທ ກັບມາໃຊ້ຊີວິດໃນສັງຄົມໄທໂດຍບໍ່ເອົາຄວາມຜິດ. ການເຈລະຈາລະຫວ່າງແກນນຳ ພກທ ກັບຝ່າຍລັດຖະບານ ນຳມາຊຶ່ງຄຳເອີ້ນກຸ່ມຄົນທີ່ວາງອາວຸດແລ້ວເຂົ້າມອບໂຕກັບຝ່າຍລັດຖະບານວ່າ ເປັນຜູ້ຮ່ວມພັດທະນາຊາດໄທ ຫຼື ພຣທ. ຊາວມົ້ງທີ່ເຄີຍເຂົ້າຮ່ວມການຕໍ່ສູ້ກັບ ພກທ ກາຍເປັນ ພຣທ. ຫຼັງສົງຄາມຈົບລົງແລ້ວ, ມົ້ງທັງສອງຝ່າຍ, ໂດຍສະເພາະແກນນຳທາງທະຫານທີ່ເຄີຍເປັນຄູ່ຕໍ່ສູ້ກັນດ້ວຍອາວຸດໃນຍຸກສົງຄາມຄອມມູນິດ, ສາມາດສະໝານບາດແຜ ຮອຍຮ້າວ ຄວາມເຈັບປວດຈາກການສູ້ລົບທີ່ດຳເນີນມາຢ່າງຍາວດົນໃຫ້ເປັນໜຶ່ງດຽວໄດ້ຈັ່ງໃດ? ໃນລະດັບພື້ນທີ່ການສູ້ລົບໃນສ່ວນທະຫານ ຊຂຊດ ແລະ ຊຂສ, ຖານປະຕິບັດການ ຫຼື ຄ້າຍ ຕຊດ ໃນໝູ່ບ້ານຖືກຍຸບ, ມົ້ງທີ່ເປັນ ຊຂຊດ ກັບມາເປັນລາຊະດອນຕາມປົກກະຕິ. ສ່ວນທະຫານມົ້ງ ຊຂສ ເນື່ອງຈາກກອງທັບໄດ້ຈັດຕັ້ງໜ່ວຍທະຫານພານຂຶ້ນໃນພື້ນທີ່ສູ້ລົບອື່ນໆທົ່ວປະເທດ, ກອງທັບຈຶ່ງສອບຖາມຄວາມສະໝັກໃຈໃນການປ່ຽນສະຖານະໄປເປັນທະຫານພານ. ມີພຽງທີ່ເຂກນ້ອຍໃນຈັງຫວັດເພັດຊະບູນເທົ່ານັ້ນ ທີ່ທະຫານມົ້ງໜຸ່ມສ່ວນໜຶ່ງໄດ້ປ່ຽນໄປເປັນທະຫານພານໄລຍະໜຶ່ງ, ແຕ່ສຳລັບໝ່ອງອື່ນໆສະໝັກໃຈທີ່ຊິອອກມາເປັນລາຊະດອນທຳມະດາ. ຕໍ່ມາພາຍຫຼັງຄົນມົ້ງເຫຼົ່ານີ້ກໍໄດ້ທວງສິດດ້ວຍການຂໍໃຫ້ທາງກອງທັບຂຶ້ນທະບຽນພວກເຂົາໃຫ້ເປັນທະຫານພານເສິກ, ຊຶ່ງຊິໄດ້ສະຫວັດດີການຕາມຫຼັກເກນ ແລະ ລະດັບຊັ້ນຂອງທະຫານພານເສິກ, ໂດຍສະເພາະຄ່າຊາປະນະກິດສົງເຄາະເມື່ອເສຍຊີວິດ. ປັດຈຸບັນຍັງຄົງມີພຽງກອງຮ້ອຍຊາວເຂົາອາສາສະໝັກທີ 31 ຕຳບົນເຂກນ້ອຍ ອຳເພີເຂົາຄໍ້ ຈັງຫວັດເພັດຊະບູນ ທີ່ອະດີດທະຫານ ຊຂສ ໄດ້ຈັດຕັ້ງເປັນຊົມລົມທະຫານພານເສິກຕຳບົນເຂກນ້ອຍ, ດູແລພື້ນທີ່ຄ້າຍທະຫານເກົ່າ ແລະ ມີກິດຈະກຳຕໍ່ເນື່ອງ ເຊັ່ນ ຮ້ານສະຫວັດດີການທະຫານພານເສິກ, ເດີນຂະບວນລົນນະລົງໃນເທດສະການປີໃໝ່, ຈັດຂະບວນໄປສະແດງຄວາມເສຍໃຈຕໍ່ຍາດຂອງທະຫານພານເສິກທີ່ເສຍຊີວິດເປັນຕົ້ນ. ໃນສ່ວນຂອງຝ່າຍ ພກທ ເມື່ອແກນນຳທະຫານຊາວມົ້ງຖືກເອີ້ນຈາກແກນນຳທາງທະຫານທາງການເມືອງຂອງ ພກທ ໃຫ້ໄປຮັບຊາບກ່ຽວກັບນະໂຍບາຍ 66/2523 ຂອງລັດຖະບານ ແລະ ການຕັດສິນໃຈຍຸຕິການເຮັດສົງຄາມຂອງ ພກທ ຊົງເລົາ ເລົາ ອະດີດເສນາລັກຂອງສຳນັກໜຶ່ງໃນພື້ນທີ່ພູຫີນລ່ອງກ້າ ໄດ້ເວົ້າ ແລະ ເລົ່າເຖິງເຫດການໃນມື້ນັ້ນວ່າ, ທະຫານຊາວມົ້ງຕ່າງຜິດຫວັງ ແລະ ໂກດແຄ້ນ ຖົກຖຽງກັບແກນນຳ ພຄທ ທີ່ເປັນຄົນໄທ ວ່າພວກເຮົາຖືກຫຼອກໃຊ້ໃຫ້ຊ່ອຍ ພຄທ ເຮັດສົງຄາມຍາວດົນມາເຖິງ 14 ປີ ເອົາຊີວິດເຂົ້າແລກ ຜູ້ຄົນລົ້ມຕາຍໄປເປັນຈຳນວນມາກ ເປັນຫຍັງຕອນນີ້ຈັ່ງຕ້ອງມາຍອມແພ້ ແລະ ລອຍແພພວກເຂົາ? ທະຫານມົ້ງຕ່າງລະບາຍຄວາມໂກດແຄ້ນດ້ວຍການຍິງປືນຂຶ້ນຟ້າ. ໃນທີ່ສຸດທຸກຄົນກໍຕ້ອງວາງອາວຸດ ແລະ ຫາທາງອອກມາມອບໂຕເພື່ອຄວາມປອງດອງໃນຊາດ. ສ່ວນໃຫຍ່ແລ້ວຊາວມົ້ງໄດ້ຮັບອະນຸຍາດຈາກທາງກອງທັບໃຫ້ກັບໄປຕັ້ງຊຸມຊົນຢູ່ໃນພື້ນທີ່ເດີມກ່ອນທີ່ຊິເກີດສົງຄາມຂຶ້ນ, ຂະນະທີ່ບາງສ່ວນເລືອກທີ່ຊິໄປຢູ່ໃນເຂດພື້ນທີ່ໃໝ່. ກໍລະນີຂອງ ພລທ ພື້ນທີ່ເຂົາຄໍ້ ສ່ວນໃຫຍ່ເຂົ້າມອບໂຕໃນຊ່ວງປີພຸດທະສັກກະລາດ 2524 ໂດຍລົງມາຢູ່ທີ່ບ້ານເຂັກນ້ອຍ. ພວກຜົມເປັນກຸ່ມສຸດທ້າຍ ລົງມາເມື່ອເດືອນເມສາຍົນ ປີພຸດທະສັກກະລາດ 2525. ຫຼັງອອກມາມອບໂຕ ທາງທະຫານບອກວ່າໃຫ້ຊາວມົ້ງຕັ້ງຊຸມຊົນຢູ່ໃນພື້ນທີ່ຕໍ່ໄປໄດ້, ແຕ່ພວກເຮົາບໍ່ຍອມ ເພາະໝ່ອງຫັ້ນເປັນສະໜາມລົບ, ເກີດຄວາມສູນເສຍທັງຜູ້ຄົນ ທີ່ກະທົບຕໍ່ຈິດໃຈມາກມາຍ, ມີອັນຕະລາຍຈາກກັບລະເບີດທີ່ທັງສອງຝ່າຍຝັງດິນເອົາໄວ້, ທັງລະເບີດທີ່ທາງຝ່າຍທະຫານໄທຍິງເຂົ້າມາຕົກໃນພື້ນທີ່ແຕ່ຍັງບໍ່ລະເບີດ, ອີກທັງຝ່າຍທະຫານຍັງໃຊ້ນະໂຍບາຍແຊກແຊງອີກນຳ. ການສົ່ງທະຫານຜ່ານເສິກເຂົ້າມາກະຈາຍຕາມໝູ່ບ້ານທີ່ຊິຈັດສັນໃໝ່. ມາກກວ່ານັ້ນຄືທະຫານພານຖືກສົ່ງເຂົ້າມາໃນພື້ນທີ່ເພື່ອຄວບຄຸມພວກເຮົາ, ຊຶ່ງທະຫານເຫຼົ່ານັ້ນຍັງຄົງມີຄວາມໂກດແຄ້ນພວກເຮົາເປັນພື້ນຖານຢູ່ແລ້ວ. ຫາກຍັງຢູ່ນຳກັນກໍອາດຊິເກີດບັນຫາຄວາມຂັດແຍ່ງຂຶ້ນໄດ້, ຈຶ່ງຕັດສິນໃຈອົບພະຍົບມາທີ່ອຳເພີຊາດຕະການ. ຢູ່ໝ່ອງຫັ້ນໄດ້ 3 ເດືອນ, ຈຶ່ງຕັດສິນໃຈຕິດຕໍ່ກັບກຸ່ມສະຫາຍຊາວມົ້ງທີ່ແມ່ລະມົ້ງ ອຳເພີອຸ້ມຜາງ ຈັງຫວັດຕາກ. ກຸ່ມແລກມີພຽງ 12 ຫຼັງຄາເຮືອນ ຍ້າຍໄປໝ່ອງຫັ້ນ. ຈາກນັ້ນມີຂ່າວແຜ່ກະຈາຍໄປທົ່ວສັງຄົມມົ້ງ, ມີມົ້ງທັງເປັນກຸ່ມ ພລທ ແລະ ບໍ່ແມ່ນ ຕ່າງທະຍອຍອົບພະຍົບມາຢູ່ໝ່ອງຫັ້ນມາກມາຍ. ຫວ້າຫຼົງລີ ອະດີດໜຶ່ງໃນຜູ້ບັນຊາການລົບຝ່າຍ ພຄທ ເຂດເຂົາຄໍ້ ໄດ້ໃຫ້ສຳພາດໄວ້ໃນມື້ວັນທີ 6 ເມສາຍົນ ປີພຸດທະສັກກະລາດ 2562. ບັນຫາຄວາມແຄ້ນສ່ວນໂຕທີ່ສູ້ຮົບກັນຈົນເຮັດໃຫ້ບາງຄົນຕ້ອງສູນເສຍຄົນໃນຄອບຄົວ ຫຼື ຍາດຕິພີ່ນ້ອງໄປ ເພາະຖືກເພື່ອນຄົນມົ້ງທີ່ເປັນຝ່າຍຕົງກັນຂ້າມກະທຳດ້ວຍອາວຸດ, ດັ່ງກໍລະນີຂອງສະຫາຍມານີທີ່ເຂົາຄໍ້ ຫຼື ກໍລະນີຂອງຜູ້ໃຫຍ່ລາວຈົງທີ່ຈັງຫວັດນ່ານ. ພາຍຫຼັງຈາກທີ່ມົ້ງຝ່າຍທີ່ເປັນຄອມມູນິດໄດ້ເຂົ້າມອບໂຕເປັນຜູ້ຮ່ວມພັດທະນາຊາດໄທ ຫຼື ພລທ ເຈົ້າໂຕ ແລະ ຍາດພີ່ນ້ອງໄດ້ເຈລະຈາເຮັດຄວາມເຂົ້າໃຈກັນທຸກກໍລະນີ, ຖືກແກນນຳຂອງຕະກູນ ແລະ ໝູ່ບ້ານອະທິບາຍໃຫ້ເຂົ້າໃຈວ່າອະດີດກໍຄືອະດີດ, ເປັນຊ່ວງຂອງສົງຄາມທີ່ຄົນມົ້ງເຮົາຖືກບັງຄັບໃຫ້ເຮັດໜ້າທີ່ທະຫານຂອງກອງທັບທັງສອງຝ່າຍ ຫຼີກລ່ຽງບໍ່ໄດ້. ແຕ່ເມື່ອສົງຄາມສະຫງົບລົງ ແລະ ລັດຖະບານມີນະໂຍບາຍຊັດເຈນວ່າຊິບໍ່ໃຫ້ມີການເອົາຜິດກັບຝ່າຍໃດຝ່າຍໜຶ່ງ, ໃນທີ່ສຸດຕ່າງຄົນກໍຕ້ອງເຂົ້າໃຈ ແລະ ກໍຍອມຮັບ, ບໍ່ແກ້ແຄ້ນກັນ, ແມ້ເລິກໆບາດແຜແຫ່ງຄວາມເຈັບປວດຊິຍັງບໍ່ຖືກລົບເລືອນອອກໄປຈາກໃຈຂອງຜູ້ທີ່ເກີດຄວາມສູນເສຍ. ພາຍຫຼັງການມອບໂຕເປັນຜູ້ຮ່ວມພັດທະນາຊາດໄທ, ສິ່ງທ້າທາຍ ຫຼື ຄວາມຍາກລຳບາກຢ່າງໜຶ່ງຂອງຜູ້ນຳ ແລະ ລາຊະດອນທັງສອງຝ່າຍ ຄືການປັບໂຕເຂົ້າຫາກັນ, ແມ້ເປັນຍາດພີ່ນ້ອງ ແລະ ກຸ່ມຊົນດຽວກັນ, ແຕ່ສົງຄາມໄດ້ແບ່ງແຍກເຮັດໃຫ້ມີການສູ້ຮົບກັນຍາວດົນເຖິງ 14 ປີ. ໃນສ່ວນຂອງຝ່າຍທີ່ເຂົ້າໄປຢູ່ກັບພັກຄອມມູນິດໃນປ່າ ກະຖືກປູກຝັງຈາກທາງ ພຄທ ວ່າຝ່າຍທີ່ຢູ່ກັບຝ່າຍລັດຖະບານນັ້ນ ເປັນຂີ້ຂ້າຮັບໃຊ້ລັດຖະບານ ຫຼື ລະບົບຈັກກະວັດນິຍົມອາເມລິກາ. ໃນຂະນະທີ່ຝ່າຍຢູ່ກັບລັດຖະບານກໍຖືກເຈົ້າໜ້າທີ່ລັດປູກຝັງວ່າ ອີກຝ່າຍໜຶ່ງເປັນພວກທີ່ຫຼົງຜິດ, ເປັນຄົນໜ້າລັງກຽດ. ແຕ່ການທີ່ເຈີຕົວເປັນທັງຜູ້ໃຫຍ່ບ້ານ ແລະ ລ່າມຊາວເຂົາຂອງໜ່ວຍປະຊາສົງເຄາະ ເຮັດງານໃກ້ຊິດກັບທັງກົມປະຊາສົງເຄາະ ແລະ ຝ່າຍທະຫານທີ່ເອີ້ນວ່າໜ່ວຍສັນຕິນິມິດ ໄດ້ພະຍາຍາມເປັນຄົນກາງໃນການຊ່ອຍປະສານໃຫ້ເກີດຄວາມປອງດອງກັນລະຫວ່າງສອງກຸ່ມ. ມີຫຼາຍເທື່ອຫຼາຍຄັ້ງທີ່ໂຕບຸກຄົນເຄີຍຢູ່ຄົນລະຝ່າຍ ແລະ ຕໍ່ສູ້ກັນ ນຳເອົາເລື່ອງຄວາມໂກດແຄ້ນສ່ວນໂຕທີ່ເກີດຂຶ້ນໃນຊ່ວງສົງຄາມ ມາເປັນປະເດັນເອົາເລື່ອງກັນ, ເປັນຄະດີຄວາມກັນ. ແຕ່ເຈີຕົວໃນຖານະທີ່ເປັນຜູ້ນຳຊຸມຊົນເຂກນ້ອຍ ແລະ ຮັບເອົານະໂຍບາຍຂອງລັດຖະບານມາປະຕິບັດ ໄດ້ພະຍາຍາມຊີ້ແຈງເຫດຜົນ ໂດຍການນຳນະໂຍບາຍຂອງລັດຖະບານມາອະທິບາຍວ່າ ຜູ້ນຳລັດຖະບານ ແລະ ທະຫານໄດ້ໃຫ້ແນວທາງໄວ້ຢ່າງຊັດເຈນວ່າ ເລື່ອງລາວ ຫຼື ເຫດການທີ່ຜ່ານມາແລ້ວ ໃຫ້ມັນຈົບກັນໄປ, ບໍ່ຕ້ອງນຳກັບມາເປັນເຫດທີ່ຊິແກ້ແຄ້ນກັນ ຫຼື ເອົາມາເປັນຈຸດປະເດັນໃຫ້ເກີດຄວາມຂັດແຍ່ງຮອບໃໝ່ຂຶ້ນ. ຫາກໃຜທີ່ຍັງຊິເອົາຢ່າງນັ້ນຢ່າງນີ້ ຫຼື ຟື້ນເລື່ອງເກົ່າຂຶ້ນມາແກ້ແຄ້ນກັນ ກໍຊິເຂົ້າເງື່ອນໄຂການຂັດຕໍ່ນະໂຍບາຍຂອງລັດ, ຂັດຕໍ່ນະໂຍບາຍຄວາມໝັ້ນຄົງ. ຊຶ່ງໃນຄວາມເປັນຈິງໃນພື້ນທີ່ນັ້ນ, ບັນຫາລະຫວ່າງຜູ້ຄົນທັງສອງຝ່າຍເກີດຂຶ້ນຫຼາຍເທື່ອຫຼາຍຄັ້ງມາກ. ທັງກໍລະນີທີ່ໂຕ້ຖຽງກັນໂດຍປາກເປົ່າ, ບາງລາຍລົງມືຊົກຕ່ອຍກັນ, ຊຶ່ງເຈີຕົວໄດ້ເຂົ້າໄປຊ່ອຍແກ້ໄຂບັນຫາເກືອບທຸກຄັ້ງ. ນັບວ່າເປັນພາລະທີ່ໜັກໜ່ວງ, ເປັນທີ່ໜັກອົກໜັກໃຈພໍສົມຄວນ. ແຕ່ເຈີຕົວເຫັນວ່າທຸກຄົນກໍຟັງເຫດຜົນທີ່ເຈີຕົວຊີ້ແຈງ ໂດຍອີງນະໂຍບາຍຂອງລັດຖະບານຢູ່ຄືກັນ. ເມື່ອການເວລາຜ່ານໄປ, ທັງສອງຝ່າຍກໍສາມາດກັບມາຫຼອມລວມກັນເປັນອັນໜຶ່ງອັນດຽວກັນໃນທີ່ສຸດ, ເພາະທຸກຄົນກໍລ້ວນແຕ່ເປັນພີ່ນ້ອງ, ເປັນເຄືອຍາດໃກ້ຊິດ. ຂະນະທີ່ ໜໍ່ປີເລົ່າ ບ້ານເຂັກນ້ອຍ ຈັງຫວັດເພັດຊະບູນ ໄດ້ຢ້ຳວ່າ ສ່ວນໂຕແລ້ວ ຕອນເຂົ້າມາມອບໂຕນັ້ນ ຄິດວ່າເປັນໄປບໍ່ໄດ້ທີ່ຄົນມົ້ງທີ່ເຄີຍຢູ່ຝ່າຍຕົງກັນຂ້າມຊິຂ້າເຮົາຖິ້ມ. ເຮົາຮູ້ຈັກຢູ່ໃຫ້ເປັນ, ຕ້ອງຮູ້ວ່າຊິວາງໂຕແບບໃດ ຈັ່ງຊິຢູ່ຮ່ວມກັນກັບຄົນອື່ນໃນສັງຄົມໄດ້. ສຳຄັນຄືທຸກຄົນເປັນຄົນມົ້ງ, ລ້ວນແຕ່ຜູກພັນເປັນຍາດຕິພີ່ນ້ອງໃກ້ຊິດກັນ, ຍ່ອມມີຄວາມເຫັນອົກເຫັນໃຈ ແລະ ກໍເພິ່ງພາອາໄສກັນ. ເມື່ອການເວລາຜ່ານໄປ, ຄວາມຂຸ່ນຂ້ອງໝອງໃຈລະຫວ່າງກັນກະຄ່ອຍໆລົດເລືອນຫາຍໄປ. ໃນທີ່ສຸດກໍຫຼໍ່ຫຼອມລວມເປັນສັງຄົມດຽວກັນໄດ້ດັ່ງປັດຈຸບັນ. ນັບຈົນເຖິງມື້ນີ້, ສົງຄາມຄອມມິວນິດໃນປະເທດໄທໄດ້ຍຸຕິຍາວດົນກວ່າ 40 ປີ. ນາຍທະຫານມົ້ງທີ່ເຄີຍນຳການສູ້ຮົບຢ່າງກ້າຫານຂອງທັງສອງຝ່າຍໃນອະດີດ ເລີ່ມມີອາຍຸມາກຫຼາຍຂຶ້ນ. ຫຼາຍຄົນໄດ້ເສຍຊີວິດລົງ, ລູກຫຼານລຸ້ນໃໝ່ເຕີບໃຫຍ່ຂຶ້ນທ່າມກາງຄວາມເປັນຍາດຕິພີ່ນ້ອງໃນໝູ່ບ້ານດຽວກັນ, ທ່າມກາງຄວາມເປັນສັງຄົມມົ້ງດຽວກັນໃນປະເທດໄທ. ເລື່ອງເລົ່າຄວາມຊົງຈຳວ່າດ້ວຍສົງຄາມຄອມມິວນິດ ຈັ່ງເຫຼືອໄວ້ເປັນພຽງປະຫວັດຕິສາດ ທີ່ອະດີດຜູ້ນຳຊາວມົ້ງທັງສອງຝ່າຍຕ້ອງຖ່າຍທອດໃຫ້ສັງຄົມໃນວົງກວ້າງໄດ້ຮັບຮູ້ ແລະ ເຂົ້າໃຈພວກເຂົາໃນທາງທີ່ດີຂຶ້ນ, ແມ້ຊິເປັນພຽງວາທະກຳລອງກໍຕາມ. ຈັ່ງພໍສະຫຼຸບໄດ້ວ່າ ສົງຄາມເຢັນເປັນຄວາມຂັດແຍ່ງທາງການເມືອງໃນລະດັບໂລກຂອງລັດທິຄອມມິວນິດກັບປະຊາທິປະໄຕ ເກີດຂຶ້ນລະຫວ່າງທົດສະວັດ 2490 ເຖິງຕົ້ນທົດສະວັດ 2120, ແຕ່ໃນບໍລິບົດຂອງພູມິພາກເອເຊຍອາຄະເນ ໄດ້ກາຍເປັນສົງຄາມຮ້ອນທີ່ມີການຕໍ່ສູ້ກັນດ້ວຍອາວຸດຢ່າງຮຸນແຮງ, ຂະນະທີ່ໃນບໍລິບົດຂອງປະເທດໄທກໍຫຼີກລ່ຽງບໍ່ໄດ້ທີ່ຕ້ອງກາຍເປັນພື້ນທີ່ຂອງຄວາມຂັດແຍ່ງຄືກັນ, ແມ້ແຕ່ໃນລະດັບທ້ອງຖິ່ນ ແລະ ຊຸມຊົນຊາດຕິພັນ. ຢ່າງໃນກໍລະນີຂອງຊາວເຂົາເຜົ່າມົ້ງເທິງປ່າເຂົາພາກເໜືອໃນຍຸກນັ້ນ. ລະຫວ່າງເກີດສົງຄາມຄອມມິວນິດ ແລະ ຫຼັງສົງຄາມໄດ້ຍຸຕິລົງ, ວາທະກຳທີ່ວ່າແມວແດງ ຫຼື ມົ້ງຄອມມິວນິດ ໄດ້ກາຍເປັນວາທະກຳຫຼັກໃນສັງຄົມໄທ, ຊຶ່ງເປັນການສ້າງພາບລັກແບບເໝົາລວມວ່າ ຄົນມົ້ງທັງໝົດເປັນຄອມມິວນິດ ທີ່ໄດ້ຄຸກຄາມຕໍ່ຄວາມໝັ້ນຄົງຂອງຊາດ. ແມ້ໃນໄລຍະຫຼັງຊິມີງານວິຊາການ, ສິ່ງພິມສ່ວນໂຕ ແລະ ສ່ວນລາຊະການ, ລວມເຖິງສື່ສັງຄົມອອນລາຍທີ່ນຳຄວາມຊົງຈຳເຫດການດັ່ງທີ່ເວົ້າອອກສູ່ສາທາລະນະຢ່າງມາກມາຍ, ແຕ່ສ່ວນໃຫຍ່ແລ້ວກໍຍັງເປັນການຕອກຢ້ຳຊຸດວາທະກຳຫຼັກຢູ່. ປະຫວັດຕິສາດການຕໍ່ສູ້ຂອງຊາວມົ້ງໃນສົງຄາມຄອມມິວນິດ ເປັນປະສົບການຕົງໃນຍຸກສົງຄາມເຢັນຂອງແກນນຳ ແລະ ທະຫານມົ້ງ, ທັງທີ່ຢູ່ຝ່າຍຂອງ ພຄທ ແລະ ຝ່າຍລັດຖະບານ, ເປັນປະສົບການກ່ຽວກັບບັນຫາຄວາມຂັດແຍ່ງໃນພື້ນທີ່ ຊຶ່ງເກີດຂຶ້ນລະຫວ່າງປີພຸດທະສັກກະລາດ 2510 ເຖິງປີພຸດທະສັກກະລາດ 2513 ທີ່ເຮັດໃຫ້ໝູ່ບ້ານມົ້ງເທິງພູເຂົາຕ້ອງແຕກ. ຜູ້ຄົນທີ່ເປັນຍາດຕິພີ່ນ້ອງກັນຕ່າງແຍກຍ້າຍໄປຢູ່ຄົນລະຝັກລະຝ່າຍ. ຕໍ່ດ້ວຍປະສົບການການສູ້ຮົບໃນລະຫວ່າງສົງຄາມກັບທັງຄວາມສູນເສຍທີ່ເກີດຂຶ້ນ, ຕາມມາດ້ວຍປະສົບການ ແລະ ຄວາມຮູ້ສຶກຫຼັງສົງຄາມຈົບລົງໃນຊ່ວງປີພຸດທະສັກກະລາດ 2523. ເຫຼົ່ານີ້ລ້ວນແຕ່ເປັນປະຫວັດຕິສາດບອກເລົ່າຂອງຄົນຊາຍຂອບ ຊຶ່ງບໍ່ເຄີຍຖືກບັນທຶກເປັນລາຍລັກອັກສອນ ແລະ ກໍຖ່າຍທອດໃຫ້ຜູ້ຄົນໃນສັງຄົມໄທໄດ້ຮັບຮູ້ ແລະ ເຂົ້າໃຈເຖິງແງ່ມຸມຂອງພວກເຂົາ. ຈາກທີ່ໄດ້ລວບລວມເອົາມາບອກມາເລົ່າ, ຈັ່ງຖືເປັນຄວາມຊົງຈຳທາງສັງຄົມຂອງກຸ່ມຊາດຕິພັນມົ້ງທີ່ເກີດຂຶ້ນໃນຍຸກສົງຄາມເຢັນ ຫຼື ສົງຄາມຄອມມູນິດ. ເປັນຄວາມຊົງຈຳທາງສັງຄົມ, ເປັນການລະລຶກເຖິງປະສົບການທີ່ມີຄວາມໝາຍສຳລັບກຸ່ມ, ເປັນຄວາມຊົງຈຳຮ່ວມທີ່ເລິກເຊິ່ງຕໍ່ເຫດການໃນອະດີດ, ເປັນຄວາມຊົງຈຳຮ່ວມຂອງຊຸມຊົນ ຫຼື ສັງຄົມ ທີ່ໄດ້ຊີ້ໃຫ້ເຫັນວ່າ ຄວາມຮູ້ທີ່ເຮົາມີຢູ່ໃນປັດຈຸບັນນັ້ນ ຍ່ອມຂຶ້ນຢູ່ກັບປະສົບການໃນອະດີດ. ເຮົາມີຄວາມຮູ້ກ່ຽວກັບໂລກປັດຈຸບັນດ້ວຍບໍລິບົດທີ່ເຊື່ອມໂຍງກັບເຫດການ ຫຼື ສິ່ງທີ່ເຄີຍຮັບຮູ້ມາໃນອະດີດ. ຈັ່ງເປັນການຍາກທີ່ຊິແຍກຄວາມຮູ້ໃນປັດຈຸບັນອອກຈາກປະສົບການໃນອະດີດ, ເພາະປະສົບການໃນອະດີດສົ່ງຜົນຢ່າງມາກຕໍ່ຄວາມຮູ້ໃນປັດຈຸບັນ. ຄວາມຊົງຈຳເປັນສິ່ງທີ່ຖືກສ້າງຂຶ້ນໃນສັງຄົມ. ການເປັນສະມາຊິກຂອງກຸ່ມທາງສັງຄົມ ຢ່າງກຸ່ມເຄືອຍາດ, ສາສະໜາ, ຊົນຊັ້ນ ແລະ ອື່ນໆ ທີ່ເຮັດໃຫ້ປັດເຈກບຸກຊົນຈຳກັດວົງຫວນຄິດເຖິງຄວາມຊົງຈຳຕ່າງໆຂອງພວກເຂົາ. ຄວາມຊົງຈຳຈັ່ງຖືກສ້າງ ຫຼື ສ້າງຂຶ້ນໃໝ່ພາຍໃຕ້ບໍລິບົດວັດທະນະທຳ ແລະ ສິ່ງແວດລ້ອມທີ່ຫ້ອມລ້ອມແຕ່ລະໂຕປັດເຈກ ແລະ ສັງຄົມ. ຍິ່ງໃນສັງຄົມ ຫຼື ສະພາບແວດລ້ອມທີ່ຕ້ອງປະເຊີນກັບພາວະນຳແລ້ວ, ຄວາມຊົງຈຳທາງສັງຄົມກໍມັກຈະຖືກຫຍິບຂຶ້ນມາໃຊ້ເພື່ອຄວາມເປັນອັນໜຶ່ງອັນດຽວກັນຂອງສະມາຊິກ. ຄວາມຊົງຈຳຂອງຊາວມົ້ງ ການຕໍ່ສູ້ໃນສົງຄາມຄອມມູນິດ ຈັ່ງເປັນການສ້າງຊຸດວາທະກຳຊ່ວງຊິງຂອງຊາວມົ້ງ ທີ່ຄົນລາກຫຍ້າ ແລະ ກຸ່ມຄົນຊາຍຂອບໃນສັງຄົມໄທ ທີ່ມີຕໍ່ວາທະກຳຫຼັກທີ່ວ່າ ແມວແດງ ຫຼື ມົ້ງຄອມມູນິດໃນອະດີດ. ແມ້ຫຼັງສົງຄາມຄອມມູນິດປິດສາກລົງ, ສິດທິຂັ້ນພື້ນຖານຫຼາຍຢ່າງຂອງກຸ່ມຊາດຕິພັນກັບເລວຮ້າຍລົງ, ໂດຍສະເພາະສິດທິໃນທີ່ດິນເທິງພູເຂົາທີ່ຖືກປະກາດເປັນເຂດອະນຸລັກ ທັບທີ່ຢູ່ອາໄສ ແລະ ທີ່ທຳກິນ. ປັດຈຸບັນຄວາມຊົງຈຳທາງສັງຄົມຕໍ່ສະຖານະການການຕໍ່ສູ້ໃນສົງຄາມຄອມມູນິດ ຈັ່ງມັກຖືກຫຍິບຂຶ້ນມາກ່າວອ້າງ ແລະ ໃຊ້ຂະບວນການຕໍ່ສູ້ເລື່ອງສິດທິໃນທີ່ດິນ, ສິດທິການຈັດການຊັບພະຍາກອນທຳມະຊາດ, ສິດທິທາງວັດທະນະທຳອື່ນໆຂອງຊາວມົ້ງ ແລະ ກຸ່ມຊົນພື້ນເມືອງອື່ນໆໃນປະເທດ.